མ་ཨི་ཀ་སྐྱོད་ཅེས་ལ་ཐུགས་རྗེ་ཆེ་ཞུ། ཏེ་ང་ཏང་ལ་དྭགས་སི་མ་སལ་མང་པོ་ཡོད་ཀྱག། ལ་དྭགས་ཉེ་ཞ་ཚང་མ་མཁྱེན་མཁྱེན་པ་རོག། ཏེ་ན་ཁཱས་ཀར་ང་ཏང་གླེ་ནང་ཀ་པི་ལི་དགོན་པའི་ཀ་ང་ཏང་མ་སལ་ཆེན་མོ་ཡོད་པིན། ཏེ་བོ་ང་ཏང་རི་སེན་ལི་Ladakh Buddhist Association, Ladakh Gompa Association ནང་ KDA Kargil ཁོང་གིས་ཀ་འཛོམས་ཏེ་ཏེ་བོ་ཐག་བཅད་བཅོས་ཏེ་ཨེག་རི་མེནཊ་ཚོགས་ཏེ་ཏེ་ཕི་ཡ་ངའི་བསམ་པའི་ནང་ལ་དྭགས་སི་ཚང་མའི་མི་མང་པོ་ང་ཏང་ཚོགས་པ་མང་པོ་ཅོ་ལ་ཝེལ་ཀམ་བཅོས། ཏེ་ན་ཚོགས་ལ་ཏེ་བོ་ཕི་ཡ་ང་ཡང་ཨམ་ཨཱདམི་པར་ཊི་ཕྱོགས་ནང་ཝེལ་ཀམ་བཅོས་པིན། ཏེ་ཝེལ་ཀམ་བཅོ་ཅེས་པི་ཀ་དང་ང་ཏང་མེམ་བར་པར་ལི་མེནཊ་ཇ་མང་ཚེ་རིང་རྣམ་རྒྱལ་ལི་ཁོང་ནི་ཟེར་དུག་གི་ཨམ་ཨཱདམི་པར་ཊི་ཏོ་ལ་ཝེལ་ཀམ་བཅོས་ཏོག། བ་ཏེ་ནང་ང་ཏང་ལ་དྭགས་སི་ཡོད་དེ་མེད་དེ་ལི་ཌར་ཀ་ཐུབ་བསྟན་ཀ་བོ་ཁྱེར་ཏེ་ནང་ཁོང་ལ་བི་ཞན་ཡོད། ཝིས་ཌམ་ཡོད། མཐོང་ངོམ་ཡོད། ཐག་རིང་སི་བསམ་པ་བཏང་ཉན་མཁན། ཏེ་ནེ་ 100 ཅན་ཐམ་པ་བཏང་ཉན་མཁན། ཁོང་ནང་གོམ་པ་ཨེ་སོ་སི་ཨེ་ཤན་པྲེ་སི་ཌེནཊ་ཡང་ཏེའོ་ LBA youth wing, women's wing ཏེའོ་མན་པ་ཏེ་ནེ་ང་ཏང་ཀར་གིལ་བུ་དིསྚ་ཨེ་སོ་སི་ཨེ་ཤན་ཝིང་པྲེ་སི་ཌེནཊ་ཏེ་ནེ་ KDA ཁོང་ཚང་མ་འཛོམས་ཏེ་ཨེག་རི་མེནཊ་སོང་སྟེ་ཏེ་ནེ་ང་ཏང་ཁོང་ནི་ཀ་ཀ་ང་ཏང་སྔན་ལ་ས་ཆ་ཅིག་བཏང་སོད་པིན། ཏེ་ཀ་ཀོ་མར་ཤལ་ནང་ཏེའོ་ཅོ་ཅེས། ཏེ་ནེ་ཡང་ང་ཏང་ཀུར་བ་ཐང་ཨི་ཀ་ཀ་ནལ་གཉིས་བཏང་སྟེ་ཏེ་ཨི་ཀ་ཨེག་རི་མེནཊ་སོང་། ཏེ་ཨེག་རི་མེནཊ་ཆ་ཅེས་པོ་ང་ཏང་འཇམ་དབྱངས་ཚེ་རིང་རྣམ་རྒྱལ་ལ་ཁོང་ང་ཏག་ལིབ་ཆ་ཏིག་སོང་། ཅི་ཡ་ཟེར་ན་ཁོང་ནི་ཀོ་མིའུ་ནལ་པོ་ལི་ཊིགས་ཡ་ནོག། ང་ཏང་རྒྱ་གར་གང་པེ་ན་ཆོས་སི་ང་ཏང་ཁོང་ནི་མཐུན་འབྲེལ་ནང་ཏེས་ཁོང་སྤེ་ར་བཏང་ཉན་ན་མ་ནོག། བསམ་པ་བཏང་ཉན་ན་མ་ནོག། ཏེ་ནེ་ཏེའོ་ཟེར་ཅེས་པི་ཀ་ཁོང་ཏག་ལིབ་ཆ་ཏིག་སོང་། ང་ཏེ་ང་ཏེའོ་ལ་ཝེལ་ཀམ་ཅོ་རུག་ཟེར་ཏེ་ཁོང་ནི་ཅི་ག་ཟེར་དུག། ཏེ་ནེ་ཏེ་ཕི་ཡ་ངས་ཡུ་ཞུན་གི་ང་ཏང་ཨི་ཨེག་རི་མེནཊ་བོ་ཧིས་ཊོ་རི་ཀལ་ཨེག་རི་མེནཊ་ཅིག་ཨིན་ནོག། ང་ཏང་གླེ་ནང་ཀར་གིལ་ཨིན་ན་ང་ཏང་ཨི་རི་ཊེ་ཤན་ཐ་ཨེ་གོམ་པ་ཀ་ཡེ་སི་པོར་ཊ་ཀ་ཏེའོ་ང་ཏང་ཧལ་སོང་ཨེག་རི་མེནཊ་སོང་། ཏེ་ཏེའོ་ཆ་ཅེས་པོ་ང་ཡ་ཚང་མ་ད་མགྱོགས་པ་ཡ་ཅོ་སུན་ང་ཏང་ཐད་ཁན་ང་ཏང་རྒྱལ་བ་རིན་པོ་ཆེ་ནང་ཁོང་ནི་ཝེལ་ཀམ་ཅོ་མཛད་ཏོག་ཏེའོ་ལ་ཨི་ཨེག་རི་མེནཊ་ཆ་ཅེས་པི་ཀ། ཏེ་ཉེ་ཞ་ཚང་མ་ལ་དྭགས་སི་མི་མང་ཚང་མ་རྒྱུས་སི་ནོག། ང་ཏང་རྒྱལ་བ་རིན་པོ་ཆེ་ང་ཏང་མདང་རང་ཨི་ཀ་ཕེབས་སེ་ལ་དྭགས་སི་ན་ང་ཏང་ཆོས་ལུགས་མཐུན་འབྲེལ་ལི་ཕི་ཡ་ཁོང་ནི་ཙམ་ཞིག་བཤད་སལ་དུག། ཙམ་ཞིག་ཁག་ཅན་ཨིན་ཁན་བོ། ཏེའོ་ཁོང་ཨིན་ན་ང་ཏང་ལ་དྭགས་ཅིག་ཅིག་པོ་མན། འཇིག་རྟེན་གང་པེ་ན་ཁོང་ནི་ཏེའོ་ལ་པྲོ་པོ་གེ་ཊ་ཅོ་ནོག། ཆོས་ང་ཏང་ཆོས་ལུགས་ཚང་མའི་ནང་མཐུན་འབྲེལ་ཡོང་དགོས། ཏེ་ནེ་ཏེའོ་ཡོང་ན་ཀ་ཏོ་འཇིག་རྟེན་ནི་ཀ་སྐྱིད་པོ་ཡོང་ཅེ་ནོག། ཏེ་ནེ་རྒྱལ་བ་རིན་པོ་ཆེ་ཟུ་ཉེ་ཞ་ཚང་མ་རྒྱུས་སི་ནོག། ཁོང་ཁྱེར་ཏེ་ནང་འཇིག་རྟེན་ནི་ཀ་ཉི་མ་ཤར་ཁན་སོ་པ་ཤར་ཁན་ཙོགས་ཤིག་ཨིན་ནོག། ཏེ་ནེ་ཁོང་རྒྱལ་བ་རིན་པོ་ཆེ་ཁོང་ཨིན་ན་རོང་པོ་ལ་མི་རུ་བ་ཁོང་ཁྱེར་ཏེ་ནང་ཕྱི་རྒྱལ་ཀུན་ལ་སྐྱོད་དེ་སའེན་ཊིསྚ་ཚང་མ་ཊོབ་སའི་ཀོ་ལོ་ཇིསྚ། Princeton University, Harvard University ཏེ་ཚང་མའི་ནང་ཁོང་བོད་དེ་ཁྱེར་ཏེ་ཁོང་ནི་ཏེ་ཀ་ཚོ་ལུང་ཅོ་ནོག། ཏེ་ནེ་ང་ཏང་ཏེ་ཟུག་ཏཱ་ལའི་བླ་མ་ཙོགས་ཤིག་ཡང་ཁོང་སང་ཨི་ལ་ཝེལ་ཀམ་ཅོ་མཛད་ཏོག། ཏེ་ཕི་ཡ་ངས་ང་ཏང་ལ་དྭགས་པ་ཚང་མ་མ་ཐད་དགོས་ཤེས་ནོག་ཏེ་ང་ཏང་ཨི་ཨེག་རི་མེནཊ་རྒྱལ་ལ་སོང་སྟེ་ང་ཏང་ཅི་ག་སོང་། ཏེ་ནེ་ཏེའོ་མན་པ་ཡང་ཁོང་ནི་དང་ཨ་ཀ་སོང་སྟེ་ནང་ང་ཁྱེར་ཏེ་ནང་ཨི་ཀ་ཨིན་ཝི་ཊེ་ཤན་བཏང་སྟེ་ཁོང་ནི་ཨ་ཀ་ཟེར་དུག། བ་མི་རྩི་བ་བཏང་སྟེ་ཨིན་ཝི་ཊེ་ཤན་ཅོས་ཟེར་ནོག་པ། ཏེ་ང་སོང་སྟེ་ཨ་ཀ་ང་ཏང་རྒྱལ་བ་རིན་པོ་ཆེ་ང་ཏང་ཁྲོ་ཆ་ལ་ཏེ་ཀ་འདྲེས་ས་ལ་ང་ཏང་ཁོང་རྩི་བ་ཅོས་སེ་ཨིན་ཝི་ཊེ་ཤན་ཅོས་པ་ང་ཆ་གོ་ཆ་ཆ་ཆ་ལ་ང་ཏང་ཐད་པོང་ཚོར་རག། ཏེ་ནེ་ཏེའོ་ཆ་ཅེས་པོ་ལ་ཁོང་ང་ཅི་ཏག་ལིབ་ཡོད་ཀྱག། ཡུ་ཅི་པོ་ལི་ཊིགས་ཨིན་ན། ལ་དྭགས་ལ་ང་ཏང་ཅིག་པོ་ལི་ཊི་ཤན་ཚང་མས་ང་ཏང་དོན་དག་པོ་ཅི་ནོག། རྩ་བ་ཁྱེར་ཏེ་ན་ང་ཏང་མི་མང་ལ་ཞབས་ཏོག་ཞུ་ཅེས། མི་མང་སི་ང་ཏང་དཀའ་ངལ་ཡོང་ནོག་ཏེ་ཚང་མ་ཅི་ག་ཅོ་ཅེས། ཏེ་ནེ་དང་དེ་རིང་ང་ཏང་ལ་དྭགས་ལ་ང་ཏང་མ་ནེ་ཡུ་ཊི་གྱུར་པ་ནེ་ཕར་ལ་ད་ལོ་གསུམ་བཞི་པ་ཆ་ཅེས་ལ་སླེབས། ང་ཏང་སི་ལ་དྭགས་སི་ཌི་མཱནཌ་ཚང་མ་ང་ཏང་མ་ནེ་གཙང་མ་མེད་ཁན་སོང་། ང་ཏང་སིགས་ཤེ་ཌུལ་ཨིན་ནོག་མན་ན་ཕར་ལ་ཀུ་ཅོ་བཏང་དུག། སིགས་ཤེ་ཌུལ་ཁོང་ནི་དག་ས་དང་དེ་རིང་བཏང་མེད་ཟེར་དུག། ང་ཏང་མེམ་བར་པར་ལི་མེནཊ་ནང་ཟེར་དུག་སིགས་ཤེ་ཌུལ་བཏང་ཅེས་མ་ནོག། བ་ཏེ་བཏང་ཅེས་མ་ན་ང་ཏང་སིགས་ཤེ་ཌུལ་མི་བཏང་ད་ང་ཏང་སི་ཊེཊ་ཧུཌ་ཟ་ནོག་ཏེའོ་གཏོང་ཟ་ནོག། ཏེ་རིང་ང་ཏང་ཨིན་ན་ཨན་ཨེམ་པློའི་མེནཊ་ཡུཐ་ཚང་མ་པྲོབ་ལེམ་ཡོད་ཀྱག། ཏེ་ཚང་མ་ཅི་ག་ནོག། མ་སལ་པོ་ལི་ཊིགས་ཅོས་ན་ལ་དྭགས་སི་དོན་ཚན་ཀ་པོ་ལི་ཊིགས་ཅོས། ཨིན་ཌི་བི་ཇུ་ཨལ་མ་ཅོས། མི་ཚང་མ་ང་ཏང་ལི་ཌར་ཚང་མ་ཁོ་ཅི་མེད་ཅི་ཐད་ཀྱང་ཀ་ཟེར་དུག། ཏེའོ་ཟེར་ཅེས་པོ་ཅང་པོ་ལི་ཊིགས་མ་ནོག། ཏེ་ནེ་ངས་ལ་དྭགས་སི་མི་མང་ཚང་མ་ངས་ཞུ་བ་ཨིན། ཉེ་ཞ་ཚང་མ་བསམ་པ་ས་ལ་ཛད། ང་ཏང་ཨི་ཟུག་ལི་ཌར་ཅིག་གུན་ལ་ང་ཏང་ལ་དྭགས་སྐྱོང་ཉན་ཅེས་ནོག་པ། ལ་དྭགས་སི་ང་ཏང་ཀ་ན་ཁོང་ང་སལ་ཉན་ཅེས་ནོག་པ། སེལ་ཉན་ཅེས་ནོག་པ། ཏེ་ནེ་ང་ཏང་མི་མང་ཚང་མས་བསམ་པ་ས་ལེ། ཉེ་ཞ་ཚང་མས་ལི་ཌར་ལ་བོཊ་ཅོ་ས། ཏེ་ནེ་ཁཱས་ཀར་ངས་དང་ང་ཏང་ཨི་རུ་ཏེ་མེས་གང་ཨེ་ལེག་ཤན་སོང་། ཏེ་མེས་གང་ཨེ་ལེག་ཤན་ནི་ནང་ང་ཏེ་ཡ་ཏེ་མོ་གང་ཡུལ་པ་བོ་ལ་ངས་མ་ནེ་བཀྲ་ཤིས་བདེ་ལེགས་ཞུན། ཝེལ་ཀམ་ཞུན། ཉེ་ཞ་མ་བསམ་པ་རྒྱལ་ལ་བཏང་སེ། ལྟ་བ་ཐག་རིང་ལ་བོར་ཏེ། ཉེ་ཞ་ཀོང་རེས་ལ་ཇི་ཏའི་ཆ་བཅུག། བི་ཇེ་པི་ཀོ་ཧ་ར་ཡ། བི་ཇེ་པི་ཀོ་ཁྱེར་ཏེ་ན་ཁོང་ཁྱེར་ཏེ་ན་ཀམ་མུ་ནིསྚ་པོ་ལི་ཊིཀས། ལ་དྭགས་སི་ང་ཏང་ཨིན་ཊ་རེསྚ་སི་ཀ་སྤེ་ར་མི་བཏང་མཁན། ལ་དྭགས་སི་མི་མང་ལ་ཕན་ཐོགས་ཡོད་མཁན་ནི་ཀ་ལས་མི་ཅོ་མཁན། དེ་ཡོད་པ་སང་ཁོང་ང་དེ་ཧ་གོ་སྟེ་ཁོང་ནི་བི་ཇེ་པི་ཀམ་མུ་ནལ་པོ་ལི་ཊིཀས་པོ་ཁོང་ནི་རི་ཇེཀྚ་ཅོས་ཏེ་ནོག། དེ་ཕི་ཡ་ངས་དེ་ཡ་ཏིང་མོ་སྒང་མི་མང་ཚང་མ་ལ་ངས་བཀྲ་ཤིས་བདེ་ལེགས་ཞུ་ཡང་ཞུ། དེ་ནི་ང་ཏང་ལ་དྭགས་པ་མི་མང་ཚང་མ་ཧ་གོ་དགོས། ཉེ་ཞ་ཚང་མ་བསམ་པ་བཏང་དགོས། དེ་ནི་ང་ཏང་ཡི་དུས་ལོ་ན་ཟུག་ཏོར་ཞིག་ག་ང་ཏང་བུད་དེ་ནོག་གི། ང་ཏིའི་ནང་ནས་ལ་དྭགས་སི་ནང་ང་ཏང་དག་ས་ཤིག་ཤུ་ཌུལ་མ་ཐོབ། ང་ཏང་སི་ཊེཊ་ཧུཌ་ཟེར་ནོག། སི་ཊེཊ་ཧུཌ་མ་ཐོབ་ན་དེ་ནི་ང་ཏང་ཅི་ཀ་སྤེག་ཆ་ཅེ་ནོག། དག་ས་ང་ཏང་ཤིག་ཤུ་ཌུལ་ལི་ཀ་ཙམ་ཞིག་སྲུང་སྐྱོབ་ཡོད། དག་ས་དེ་རིང་ཚག་པ་ངས་ཟེར་དགོས་མེད་ཀྱག། ལེ་ཀིན་སི་ཊེཊ་ཧུཌ་ལི་ཀ་ངས་དག་ས་ཟ་རུར་ཟེར་ཡིན། དག་ས་ང་ཏང་ཨི་ཀ་ཧིལ་ཀོན་སིལ་ཞིག་ཡོད་ཀྱག། ཀ་བོ་ལ་ཀ་ཌི་སི་ཡང་ཀོན་ཊྲོལ་མེད་ཀྱག། ཨེས་པི་ཡང་ཀོན་ཊྲོལ་མེད་ཀྱག། དེའོ་མེན་པ་ཡུ་ཊི་ཨེཌ་མི་ནི་སི་ཊྲེ་ཤན་ཀོན་ཊྲོལ་ཡོང་ཅེས་ད་མ་ཐག་རིང་སི་སྤེ་ར་སོང་། ཐོ་རེ་ང་ཏང་སི་ཊེཊ་ཅིག་ཐོབ་ན་ཀ་ཏོ་ཅིཕ་སེ་ཀྲེ་ཊྲི་ཀ་མི་ཤི་ནར་དེ་ཚང་མ་ང་ཏང་སི་ཊེཊ་ང་ཏི་ཨེཌ་མི་ནི་སི་ཊྲེ་ཤན་ནི་ཡོག་ག་ཡོང་ང་ནོག། ཁོང་ཨེ་པི་ཨར་ཡ་ནོག། ང་ཏང་ཨེ་ནུ་ཝལ་པར་ཕོར་མེནས་རི་པོརྚ་ལོ་གཅིག་ནང་ཁོས་ཀ་ཟུག་ཅོས། ཁོ་ཊྲན་སི་ཕར་ཅོ་ཉན་ན་ནོག། ཁོ་སས་པེནྜ་ཅོ་ཉན་ན་ནོག། དེའོ་སོང་པ་སང་དེ་ཚང་མ་ང་ཏང་ཅི་ཟེར་མཁན་ནི་ཀ་ཁོང་ནི་ཨ་མལ་ཅོ་ཅེ་ནོག། དག་ས་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནི་ང་ཏང་ཀོན་སིལ་ལ་ཅང་པ་ཝར་མེད་ཀྱག། སྟག་ནས་སྟག་ནས་ཅོན་ཆ་ནོག། དེའོ་སོང་པ་སང་ང་ཏང་མ་ཁག་པེ་ཀ་ལེབ་ཅེ་ནོག། ལ་དྭགས་སི་མི་མང་ལ་ངས་ཡུལ་ཞུ་བ་ཡིན། ཉེ་ཞ་བསམ་པ་ཅོས་ས་ལ་ཟ། མི་ཁ་ཅིག་ཡོད་དོ་པར་ཊི་ནང་བི་ཇེ་པི་ནང་ཀ་གུན་ལ་ཕའི་ད་ཡོང་བ་ཀྱག། པེ་ནེ་ཐོབ་པ་ཀྱག། ཁོང་མ་ཏལབ་ཅིག་སྒྲུབ་པ་ཀྱག། མི་མང་སམ་མ་ཅང་མ་ཏལབ་མེད་ཀྱག། ཁོང་ནི་སི་རིབ་རེ་ཊོ་རིག་ཅོ་ནོག། ཨི་ཟུག་ཅིག་ཅོ་ནོག། ཨ་ཟུག་ཞིག་ཟེར་ཅིག། དེ་རེ་ཊོ་རིག་ག་མ་ཆ་ཉེ་ཞ་བསམ་པ་ས་ལ་ཟ། བསམ་པ་ས་ལེ་དེ་ནས་ཉེ་ཞ་ཡོང་ཅེས་ཅན་ནི་ང་ཏང་ལི་ཌར་གུན་ཅུ་ནེ་ཅོ་ཛད་ཀ་ཏ་ལ་དྭགས་པོ་ང་ཏང་རྒྱལ་ལ་ཆ་དགོས། དར་ཀི་ཆ་དགོས། དེ་ནས་ང་ཏང་སྤེ་ར་ཁ་ཅིག་ཡང་ཡོང་ཟ་ནོག། ཁ་ཅིག་ཟེར་འདུག་པ་ཡང་ཁོང་ནི་ཤ་བི་ཇེ་པི་གུན་ནི་སྤེ་ར་བཏང་ཅེས་འདུག་གི། སི་ཊེཊ་གྱུར་ན་ཀ་ཏོ་ཀར་གིལ་ལོ་པེ་ཁྱེར་ཆ་ནོག། བ་ཀར་གིལ་ལོ་པེ་ཀ་ཟུག་ཁྱེར་ཡིན། ང་ཏང་ཡིན་ན་ཨེམ་ཨེལ་ཨེ་ཡོད་ན་ཨེམ་ཨེལ་ཨེ་ཀ་10་ཀར་གིལ་ན་ཡོང་ནོག། ཨེམ་ཨེལ་ཨེ་10་ལེ་ན་ཡོང་ནོག། དེ་ན་མེ་ཇོ་རི་ཊི་སུ་བ་ཐོབ་ནོག། དེ་གོ་མེན་ཅོ་ཅེ་ནོག། དེ་ན་ཀར་གིལ་ལོ་པ་ཡོང་ང་ཏང་ཡོང་སུ་རང་ཁྱུ་དེ་རང་མི་མང་སུ་ཐད་ཀ་ནི་ཀ་ཡོང་ཅེ་ནོག། དེ་ཕི་ཡ་ང་ཏང་མི་ཚང་མ་གི་གུམ་ར་ཅོ་ཀ་ནི་ན་ཉེ་ཞ་མ་སྐྱོད་ཅིག། བསམ་པ་ས་ལེ་ལ་དྭགས་སི་ཡོང་ཅེས་ཅན་ང་ཏང་གཞོན་ནུ་གུན་ང་ཏང་ཚ་བོ་ཚ་མོ་ཡོང་ཅེས་ཅན་ནི་དེ་ཚང་མ་ང་ཏང་ཆོས་ཀལ་ཅར་སྐད་རིགས་དེ་ཚང་མ་སྲུང་སྐྱོབ་པའི་ཕི་ཡ་ང་ཏང་བསམ་པ་ས་ལེ་ཉེ་ཞ་པོ་ལི་ཊིགས་སི་ནང་ཅོ་ཛད། ཨི་ཟུག་ཅི་ཐད་ང་ཏང་ཟེར་ཀ་ནི་མི་རེ་ང་ཏང་ལ་དྭགས་སྐྱོང་ཉན་ཅེས་ཡིན་ནོག་ག་མ་ནོག། དེ་གང་བསམ་པ་ཅོ་ས་ལ་ཟ། དེ་ནས་ང་ཏང་ཡང་ཅིག་ཅིག་ཡིན་ནོག། ང་ཏང་ལ་དྭགས་སི་ཡང་པྲོབ་ལེམ་མཚམས་ཡང་ཆེན་མོ་ཅིག་ཅིག་ང་ཏང་མི་མང་སི་འདོད་པ་ཆེན་མོ་ཅིག་ཅིག་བྷོ་ཊི་ལེང་གུ་ཨེཇ་ཁྱེར་ཏེ་ང་ཏང་ཨེཊ་ཤེ་ཌུལ་ལི་ནང་ཡོང་དགོས་ཟེར་འདི་རེད། བྷོ་ཊི་ལེང་གུ་ཨེཇ་ཨེཊ་ཤེ་ཌུལ་ལི་ནང་དེ་ཟག་ང་ཏང་མེམ་བར་པར་ལི་མེནྚ་འཇམ་དབྱངས་ཚེ་རིང་རྣམ་རྒྱལ་ལི་ལོག་ས་བའི་ནང་པ་རའི་ཝེཊ་བིལ་ཅིག་ཁྱོངས་ཁོང་ནི། མི་མང་ལ་ངས་ཞུ་ཧ་གོ་དང་པ་རའི་ཝེཊ་བིལ་སུ་ཁྱོང་ང་ནོག། པ་རའི་ཝེཊ་བིལ་ཨོ་པོ་ཟི་ཤན་ལི་ཌར་ཅིག་གི་ཁྱོང་ང་ནོག། ཀ་བོ་ཁོང་ལ་གོ་མེནྚ་མེད། ཅི་ཟེར་ན་ཁོ་གོ་མེནྚ་ལ་སྤེ་ར་བཏང་ན་ཁོང་ནི་དེ་ལ་ཉན་ན་མ་ནོག། རུ་ལིང་གོ་མེནྚ་ནི་ཨེམ་པི་ཡོད་ཅི་ག་ཡོད་ན་ཁོང་ནི་གོ་མེནྚ་ལ་ཟེར་རེ་ཅོ་བཅུག་ག་ནོག། དེ་ལས་པོ་བྷོ་ཊི་ལེང་གུ་ཨེཇ་པོ་ང་ཏང་སིགས་ཤེ་ཌུལ་ལི་ནང་། དེ་སྐོར་ལ་ངས་ལ་དྭགས་སི་མི་མང་ཚང་ངས་ཞུ་ཡོང་ཅི་ག་ཞུ་ཡིན། ཉེ་ཞ་2017་རང་ཡིན་ན་ལེ་ང་ཏང་མེམ་བར་པར་ལི་མེནྚ་ཀ་ཐུབ་བསྟན་བཞུགས་སྟེ་ཡོད་པིན། དེ་ཙ་ནས་ཀ་ཐུབ་བསྟན་ནི་ང་ཏང་ཧི་མ་ལ་ཡན་བྷོ་ཊི་ལེང་གུ་ཨེཇ་མུབ་མེནྚ་ཁྲུལ་མཁན་བླ་མ་བཟོད་པ་ལིམ་བི་རི་ཨ་ཞང་དར་རྒྱས་ཡང་ཁོང་ཁ་ཅིག་དེ་ན་ངའང་འདྲེས་ཡོད་པིན། ཁོང་ནི་ངའང་ཅི་ཡོད་པ་སང་ང་པ་རའིམ་མི་ནིས་ཊར་ན་རེན་དར་མོ་དི་ཡ་ཐུག་ཀ་ཐུབ་བསྟན་ནི་ཐུག་བཅུག་ང་ཚང་མ། ཀ་ཐུབ་བསྟན་ནི་དེ་ཚང་མ་ཨོར་ག་ནའིཛ་ཅོས་སེ་ན་རེན་དར་མོ་དི་ཡ་ང་ཐུག་པ་རའིམ་མི་ནིས་ཊར་ལ། དེ་ནི་ཁོང་ལ་ཨི་ཨེཊ་ཤེ་ཌུལ་ན་ཁྱོང་ཟེར་པ་ཁོང་ནི་ཐིག་ཐག་མ་སྟན་ཧོམ་མི་ནིས་ཊར་ལའང་ཐུག་མ་ལ་ཁོང་ནི། ཧོམ་མི་ནིས་ཊར་ལ་ཐུག་ཟེར་པ་ང་རཱཇ་ནཱཐ་སིང་ང་ཏང་ཧོམ་མི་ནིས་ཊར་ཡོད་པིན། ཧོམ་མི་ནིས་ཊར་ལའང་ཐུག་ང་ཡ། ཁོང་སང་ལོ་ཐིག་ཐག་མ་སྟན་ནི་ནང་ཅི་ག་ཅོན་ཟེར་ཏེ། དེ་ནི་ཀི་རན་རི་ཇི་ཇུ་ང་ཏང་མི་ནིས་ཊར་ཨོཕ་ཧོམ་ཡོད་པིན་སི་ཊེཊ་ཧོམ། ཁོང་ཁྱེར་ཏེ་ནང་ཁོང་ང་ཡ་ཁོང་ནི་ཁང་པ་ཐུག་ག་སོང་མི་དེ་ཞག་ཁོང་ཨ་ཁ་ཨོ་ཕིས་ལ་མི་ནུག་པར་ལི་མེནྚ་ཨོ་ཕིས་ཡིན་ན། ཁང་པ་ཐུག་ག་སོང་སྟེ་པ་ཀི་རན་རི་ཇི་ཇུ་ཧོམ་མི་ནིས་ཊར་ཁོང་ནི་ཡུ་མ་ལ་རག་གི་ང་ཡ་ཨི་ནང་ང་ཕའིལ་བི་ནང་ང་ཙ་པིག་ཅི་ག་རུ་ཀ་ཝཊ་ཡོང་ཅེས་ཅན་ནི་ཅི་ག་མང་པོ་འདུག་ལོ་དེ་ག་པྲོབ་ལེམ་ཙོགས་པོའིནྚ། དེ་ཀུན་ཁྱེར་ཏེ་ནང་པུ་ར་ཐག་ཆོད་དེ་ཐེན་ནས་མེད་ཅི་ཚང་མ་ཐིག་ཅོས་སེ་ཡོད། དེ་ནས་ད་ནང་མོ་ཁྱེར་ཏེ་ནང་ང་ད་ཨི་ལེག་ཤན་ཡོང་ཅེ་ནོག་པར་ལི་མེནྚ། དེ་ཕི་ཡ་དག་ས་ང་ཏང་ཨི་ཤིགས་ཤེ་ཌུལ་ཡང་ཁྱོང་ཅེས་པོ་ཁག་པོ་ཆ་ཅེས་ནོག། དེ་ནས་ཨི་ལེག་ཤན་ནི་སྟིང་ན་ཇབ་པར་ལི་མེན་ན་ཡ་པར་ལི་མེན་ཡོང་བ་ཅིག་དེ་ན་ང་ཡ་ཁྱེར་ཏེ་ནང་དེ་ནས་ཀེ་བི་ནེ་ཊི་ན་བཏང་སེ་དེ་ཤིགས་ཤེ་ཌུལ་ཡང་ཡོང་བཅུག་ཡིན་ཟེར། ཨེཊ་ཤེ་ཌུལ་སོ་རི། དེ་ནས་དེ་ཨེཊ་ཤེ་ཌུལ་ཡིན་ན་ང་ཏང་དེ་ལེང་གུ་ཨེཇ་པོ་བྷོ་ཊི་ལེང་གུ་ཨེཇ་པོ་ཁྱེར་ཏེ་ན་ང་ཏང་ད་པར་ལི་མེན་ཡོང་སེ་ཡང་ད་ལོ་གསུམ་བཞི་པ་བུད་ཚར་ར་ང་ཏང་ལོ་གཅིག་ཐ་ལིག་མ་ནེ་མ་ལུས། པར་ལི་མེན་ན་སྤེ་ར་བཏང་མི་ནོག། ང་ཏང་མེམ་བར་པར་ལི་མེན་ནི་པྲའི་ཝེཊ་བིལ་ཅིག་ཁྱོང་ཨེམ་པི་ཅིག་ཅིག་ཁོང་ནི་ཨེམ་པི་ཅིག་ཅིག་བི་ཇེ་པི་ཡ་མི་ནིས་ཊར་ཅིག་གི་ལྟོས་ལ་ང་ཏང་སྣང་བིག་བཏང་ས། ཨི་ཟུག་པྲའི་ཝེཊ་བིལ་100་ཁྱོང་ནང་ཅི་ཕན་ད། ང་ཏང་ལས་སྒྲུབ་དགོས། ལས་མ་སྒྲུབ། ལས་ང་ཏང་བྷོ་ཊི་ལེང་གུ་ཨེཇ་ཨེཊ་ཤེ་ཌུལ་ཡང་མ་འཇུ་མ་ཆུད། ང་ཏང་ཤིགས་ཤེ་ཌུལ་མ་ཐོབ། མ་ཏང་སི་ཊེཊ་ཧུཌ་ཡང་ཁོང་ནི་བཏང་མེད་ཙ་ནོག། དེ་ཕི་ཡ་ངས་ལ་དྭགས་སི་མི་མང་ཚང་མ་ཞུ་བ་ཡིན། ཀི་ཉེ་ཞང་ཚང་མའི་བསམ་པ་ས་ལེ་ཉེ་ཞང་ཡིན་ནའང་པོ་ལི་ཊིག་པེ་ནེ་ཡ་ཐུ་ལ་ཏོ་དེ་ཟུག་ཁ་ཅིག་ག་ཐོབ་པ་ཀྱག་ཉེ་ཞང་ཨ་ཅི་ཐོབ་པས་ཨ་མ་ཉེ་ཞང་ཐོབ་པ་མ་ན། ཉེ་ཞང་བསམ་པ་ས་ལེ་ཆོས་དཀོན་མཆོག་མ་སྤང་ང་། ས་པིག་བསམ་པ་ས་ལེ་མི་མང་གཞུང་ཆེ་ཅན་ནི་ང་ཏང་ཇེ་ནེ་རེ་ཤན་ལ་བསམ་པ་ས་ལེ་ཉེ་ཞང་བོཊ་ས་ལ་མཛད་པོ་ལི་ཊིག་ཅོ་མཛད་དེ་བོ་ཁྱེར་ཏེ་ང་ཏང་ལ་དྭགས་ལ་སྐྱིད་པོ་ཡོང་ཅེས་ནོག་རྒྱལ་ལ་ཆ་ཅེས་ནོག། དེ་ནས་ཐུགས་རྗེ་ཆེ་ཞུ། དེ་ནས་ང་ཡི་ཌིས་ཊིག་ཀན་ཝེ་ནར་སྐར་མ་ཁོང་བ་ད་ཅང་ཨི་ཀ་ཅི་ཁ་ཅིག་པོ་ཡིན་ཁ་ཅིག་ཁོང་ནང་སྐར་མ་ཁོང་བ་ཆེ། དེ་ན་ཚོགས་ས་མང་ཉུང་ཅིག་སི་ཊེཊ་ཀན་ཝེ་ནར་ཨ་ཅང་ཕུན་ཚོགས་ཡོད་དག་ས་ངེད་ཅག་ཞུས་ཏེ་ནོག་མི་མང་ལ། ཁ་སྐད་ཀྱི་ང་ཏང་ཡིན་ན་དཀའ་ངལ་མང་པོ་ཞིག་རག་ཡིན་ནའང་ངས་པོ་ཡིན་གཉིས་སི་ཀ་ངེད་ཅག་ཞུ་ཡིན་བསམ་མ་རག་གོ་མ་ད་སིགས་ཤེ་ཌུལ་ནང་ཧིལ་ཀོན་སིལ་ལ་ལ། ད་ལོ་གསུམ་བཞི་ང་ཏང་ཡུ་ཊི་ཐོབ་སེ་སྟིང་ནས་ང་ཏང་ལ་དྭགས་པ་ཚང་མ་ང་ཏང་ཞག་དུང་ང་ཏང་མཐོང་ཡིན་འདུག་ཟེར་ནོག་ཙམ་ཅིག་ང་ཏང་ཨེ་བའི་ཁ་ནས་དཀའ་ངལ་ཡོང་འདུག། ང་ཏང་ཧིལ་ཀོན་སིལ་ཁོ་རང་ཙོགས་སེ་ནང་ང་ཅི་པ་ཝར་འདུག་ཅི་མི་རུག་ཟེར་མཁན་པོ་ཁོ་ན་ཧ་གོ་སྟེ་ཁོ་རང་ངོ་ནང་ཨི་ཀ་པྲོ་ཊེསཊ་ཅོས་ཏེ་ཡིན། དེ་ནང་ག་ཟུག་ཞིག་ཅིག་བསམ་སྟེ་འདུག་སྟེ་ཡིན། ང་ཧ་གོ་བ་མི་རག། ད་བུད་ཀ་ན་ལོ་ཁ་ཅིག་གི་ནང་ཁུ་ག་ང་ཏང་ཞུས་ཏང་ན་ལེ། ཡུ་ཊི་ཐོབ་སེ་སྟིང་ནས་ང་ཏང་སིགས་ཤེ་ཌུལ་པོ་ཟེར་རིན་འདུག་སྟེ་ནོག། ཨི་བི་ཀ་ང་ཏང་ནང་ང་མ་བཏང་མཁན་པོ་ང་ཏང་ཚང་མ་རྒྱུས་སོང་སྟེ་ནོག། ཧ་ལམ་གི་ཁོ་རང་འཇམ་དབྱངས་ཚེ་རིང་རྣམ་རྒྱལ་ཨེམ་པི་སཱབ་ཡང་དེ་ཞུས་ཏེ་ནོག་གི་སེན་ཊར་ནས་ཡུ་བཏང་ཅེས་མི་རུག་ཟེར་མཁན་པོ་སོང་ལེ། ད་དེ་ཟུག་སྐབས་ཤིག་ག་སླེབས་པ་ཅིག་ནང་བདེན་པའི་རང་ང་ཏང་ལ་དྭགས་པ་ཚང་མ་ཤང་བཞུགས་དགོས་ཤེས་མ་ཁག་ཅན་གྱུར་ཏེ་འདུག་བསམ་མ་རག། དེ་ནས་ན་ཟུག་པོ་ག་ཟུག་ཞིག་གྱུར་ཏེ་འདུག་ཟེར་ན། ག་པར་ཊི་བོ་དག་ས་ང་ཏང་ལ་དྭགས་ན་རུ་ལིང་ཡོད། ག་པར་ཊི་བོའི་ང་ཏང་མེམ་བར་ཨོཕ་པར་ལི་མེན་ཡོད། ག་པར་ཊི་བོའི་ང་ཏང་ཧིལ་ཀོན་སིལ་ག་བའི་ལག་པའི་ན་ཅང་ཨེབ་སོ་ལུཊ་པ་ཝར་ཞིག་ཡོད་མཁན་ཅིག་ཙོགས་ཤིག་མཐོང་ང་མི་རུག། དེ་པར་ཊི་བོ་ག་ཟུག་ཞིག་འདུག་ཟེར་མཁན་པོ་ང་ཏང་ཚང་མ་ཧ་གོ་ཡོངས་ཏེ་ནོག། ཉིན་ཐུབ་རང་ནས་ང་ཏང་དེ་མིན་སྒང་ཨི་ལེག་ཤན་ནི་ནང་མཐོང་སྟེ་ནོག། ལ་དྭགས་པོ་གྱེན་ལ་ཁྱེར་ཅེས་སི་སྤེ་ར་ཞིག་ཨི་ཀ་གྲོས་བསྡུར་མ་ཅོ་ཨ། ལ་དྭགས་སི་དོན་རྩ་བོ་ནས་ཀ་གྲོས་བསྡུར་མ་ཅོ་ཨ། རྒྱ་གར་པ་སྦྱིན་བདག་གི་པེ་ནེ་བོ་ཁུར་ཏེ་སོང་སྟེ་ཨ་ཀ་བོཊ་ཉོ་བ་ལ་བིངས་ཏེ་སླེབས་ཏེ་ང་ཏང་ཚང་མ་མཐོང་སྟེ། ང་ཞའི་ཨམ་ཨདམི་པར་ཊི་མ་ལྟ་བ་བཟང་པོ་ཡོད་མཁན་ཅིག་ཌོག་ཊར་བི་ཨར་ཨམ་བེད་ཀར་རི་ལྟ་བའི་ཀ་འགྲུལ་མཁན་ཅིག་ཁོང་གི་ལམ་མི་ཀ་འགྲུལ་མཁན་ནི་པར་ཊི་ཞིག་ཡིན། ཕག་སུབ་ཟེར་ཅེས་པོ་ང་ཞའི་གང་བོ་ཞིག་ངའི་པར་ཊི་ཡོད་འགྲོ། ངའི་དེ་བའི་ཨ་གེནསྟ་ལ་ལས་ཅོ་ཅེས་མ་ནེ། དེ་བོ་ནང་མཉམ་པོ་ལས་ཅོ་ཅེས་ངའི་ལྟ་བའི་ནང་མེད་ཀྱག། དེ་ཟུག་པར་ཊི་ཞིག་ཡིན་པ་ནེ་ཕར་ལ་ག་ཟུག་ཚུལ་ཅིག་ག་ཨི་ཙོགས་པར་ཊི་གུན་ནི་ཨི་ཙོགས་ལི་ཌར་གུན་ནི་རྒྱ་གར་པའི་སྦྱིན་བདག་གི་པེ་ནེ་ཁུར་ཏེ་ཡོངས་ཏེ། ང་ཞ་ཨམ་ཨདམི་པར་ཊི་ཡ་པེ་ནེ་མེད་མཁན་ཟེར་ར་ན་གོ་ཅེས་ཤོ་རག། བདེན་པའི་རང་སྡིག་པ་རིག་བདེན་པའི་རང་ཨམ་ཨདམི་པར་ཊི་ཡིན་ཅེས་འདུག་ཟེར་ར་རག་ལོ་ཀའུ་ཞིག་འདུག་ཞིག་ཟེར་རག་པིན། གོ་ཅེས་ཏེ་པེ་ཡོང་རག། དེ་ཉམ་ཆུང་ངན་པ་ཅན་ཡིན་ཟེར་མཁན་པོ་དེ་རིང་རྒྱ་གར་པ་སྦྱིན་བདག་ཁ་ཅིག་ཐོབ་སྟེ་ཕོ་སོ་ཅན་འགྲུལ་འདུག། ཕྱི་མི་ཚང་མ་ཕྱི་འགྲམ་ཏང་འགྲུལ་འདུག། མི་ཟེར་དགུ་ཟེར་ཟེར་རིན་འདུག་འདུག། དོན་ཚེ་ཀ་ལས་ཅོ་ཨ་མི་རུག། ང་ཏང་ལ་དྭགས་པོ་དེ་རིང་ཡུ་ཊི་ཐོབ་པ་ནེ་ཕར་ལ་ང་ཏང་གཞོན་ནུ་ཚང་མ་ལས་སྣ་མ་ཐོབ་པ་མ་དཀའ་ངལ་མང་པོ་ཞིག་ཡོད། དེ་བའང་སེལ་མ་ཉན། དེ་རིང་ཀམ་པ་ནི་མ་ཆེན་མོ་ཞིག་ཆེན་མོ་མ་མང་པོ་ཞིག་ང་ཏང་ཊུ་རི་ཛམ་ཨིན་ཌས་ཊྲི་ནང་ཁུ་རི་ལིན་ཕུ་ལིན་བཞུགས་ཏེ་ཡོང་བའི་སྐྱིལ་ཡོད། ང་ཏང་ཀོན་སི་ཊྲག་ཤན་ནི་ནང་ཀོན་ཊྲེག་ཊར་རི་ནང་རྒྱ་གར་པ་ཙམ་ཅིག་ང་ཏང་ཧིལ་ཀའུན་སིལ་ལ་བ་ཇེཊ་ཡོད། དེ་ཚང་མ་ཨ་ནི་རྒྱ་གར་པ་སྦྱིན་བདག་ཚང་མ་ཁོ་ནས་ལས་བཏང་སྟེ་བོར་ཏེ་འདུག། བསམ་པ་སལ་ཅིག་མི་མང་ཀུན། དེའུ་ང་ཏང་དག་སེ་ཡུ་ཊི་ན་ཟུག་པོ་ཡིན་ནོག། ཐང་པོ་ཚང་མ་ཡ་ལེན་ཆ་རུག། ད་ཐུབ་བསྟན་ནུན་ལོ་ཕ་ལན་ཅིག་མི་མང་ཞབས་ཕྱི་ཞུས་ནང་ལན་གཉིས་གསུམ་ MP སི་ཊི་ཀ་འདུག་སྟེ། ད་རུང་ཁང་པའི་ཆུན་ཅིག་ན་བཞུགས་ཏེ་འདུག། ཁ་ཅིག་ནི་ཐོག་རྩ་གསུམ་འབྱོར་ཚར་ཏོག་ལོ། སོང་ན་བསམ་པ་སལ་ཅིག་ཉེ་ཞ་བསམ་པ་སལ་ཅིག་སུ་དྲང་པོ་འདུག་སུ་དྲང་པོ་མན་འདུག། མས། དུས་མང་པོའི་ཀ་ང་ཏང་མཐོང་། རྒྱ་གར་པ་ཚང་སྟེ་ཡོངས་ཏེ། དག་ས་ག་ཟུག་ང་ཏང་སི་ཊྲག་ཅར་ཞིག་ཡོད། ཨེཌ་མི་ནི་སི་ཊྲེ་ཊིབ་སི་ཊྲག་ཅར་ཞིག་ཡོད། ག་ཟུག་ང་ཏང་ཡུ་ཊི་ཞིག་ང་ཏང་ཨི་ཀ་བཙུགས་ཏེ་ཡོད། ཨི་ན་ཟུག་པའི་ཁ་སུ་ཞིག་བཞུགས་ཏེ་ཡོང་ཉན་ཅེས་ཡོད་དེ་ནོག། ཁོང་ག་ལ་ཅིག་བཅོས་ཏེ་ཨི་ལི་ག་ལི་ཡོངས་ཏེ་མེད་འགྲོ། ཨིན་ནང་ད་དེ་བོ་དགག་ཅེས་སེ་ཅི་ཟེར་ན་ང་ཏང་ལ་དྭགས་པོ་ཁེ་ཏེ་ནང་ཅི་སར་གང་ས་ཐོག་ནས་ང་ཏང་རྒྱ་གར་ཨ་མ་བསྟེན་མཁན་ད་ཨིན་ནོག་པ། ཨིན་ནང་མ་ཅ་ལག་མང་པོ་ཞིག་ཐོག་ནས་ང་ཏང་ཀལ་ཅར་ལེང་གུ་ཨེཇ་ཊེ་ཌི་ཤན་ཅི་ས་གང་ས་ཐོག་ནས་རི་ལི་ཇན་ཚང་མའི་ཐོག་ནས་ང་ཏང་སོ་སོ་ཞིག་ཨིན་པ་ནས་ཕ་ལ་དེ་ཚང་མ་ནང་བའི་ན་བོར་ཏེ་ཨི་ཙོགས་མ་སལ་འོ་ནས་ཀ་ཀའོ་ཌའི་རེཀ་ལི་ང་ཏང་སིགས་ཤེ་ཌུལ་ནང་སི་ཊེཊ་ཧུཌ་ལི་ཀ་སླེབས་སེ་ནོག། ག་ལི་ཅི་མ་སལ་ཚང་མ་སླེབས་ཏེ་ཡོད་ཟེར་ནོག། དེ་འོ་ནས་ཀ་ང་ཏང་གྲོས་བསྡུར་ཅོ་དགོས་ཤེས་ཁག་ཅན་གྱུར་ཏེ་ཡོད་ཟེར་ནོག། དེ་འོ་ནས་ཀ་ང་ཏང་ནང་བ་སལ་དགོས་ཤེས་ཁག་ཅན་གྱུར་ཏེ་ནོག་ཡོད་ཟེར་ནོག། དེ་འོ་མ་སལ་ལ་དེ་ནས་འོ་ཞུའི་མི་མང་ཚང་མ་འཁྲུལ་བཅུག་ཅེས་སི་ཨི་ཝེན་ཊ་རིག་ཅོ་ཨིན་ཅང་འཁྲུལ་བཅུག་ཅེས་སི་སྤེ་ར་རིག་ཏ་ཨིན་ཅང་རྒྱ་གར་པ་སྦྱིན་བདག་གི་པེ་ནེ་འོ་ཏ་མིན་ཅང་ང་ཏང་ཨི་ཀ་ཧྲིད་ཙེན་ཟེར་ན་དེ་འོ་ང་ཏང་ཉན་ཅེས་མེད་དེ། དེ་འོ་ང་ཏང་ལགས་པ་ད་ཧ་གོ་དགོས་ཤེས་ཟེར་ནོག། ཤང་ཞུ་དགོས་ཤེས་ཟེར་ནོག། དུས་པོ་སླེབས་ཏེ་ནོག། དེ་ན་ཙོགས་ད་ང་ཏང་ཧིལ་ཀོན་སིལ་ལས་ཀ་ངས་དུས་པ་ཞིག་ན་ངས་ཉེ་ཞ་རྩ་ཅིག་ཞུ་ཅེས་སི་གོ་ཤེས་ཤོན་མང་པོ་ཞིག་ཆ་རག། ཨི་བི་ནང་ཀོ་ང་རང་ཕྱོགས་ནས་ཉེ་ཞ་ཙམ་ཅིག་ཤང་ཀུལ་ཅེས་ཤིག་ཙོགས་ཤིག་མ་ནས་སྐབས་ཤིག་ང་ཞ་ཉན་ན་མེད་འགྲོ། དེ་བས་ཀ་ང་ཏང་ཧིལ་ཀོན་སིལ་ག་ཟུག་ན་ཟུག་ཅིག་ན་ཡོད་ང་ཏང་ཚང་མས་མཐོང་སྟེ་ནོག། གཞན་ད་ངས་ཀོང་རེས་པར་ཊི་ཡ་ཀོང་རེ་ཅུ་ལེ་ཤན་ཡིན། དེ་ཡ་དེ་མོ་གང་སེ་མི་མང་ཚང་མ་ཀོང་རེ་ཅུ་ལེ་ཤན་ཞུ་ཡིན། མ་གར་ཕྱོགས་གཅིག་ནས་དེ་བོ་བསམ་མ་རག། ཨི་ཀོང་རེ་ཅུ་ལེ་ཤན་ཞུ་ཅེས་པོ་ང་ཏང་ཧིལ་ཀོན་སིལ་པེ་ན་སྡུག་པོ་ཅང་སྡུག་མི་རུག་པ། དེ་ཟུག་ཅང་མེད་ཀ་ནས་འདུག་ཤེས་ན་མ་ནས་ང་ཏང་མ་ནས་བསམ་པ་བཏང་དགོས་ཤེས་འདུག། ད་མ་ནས་ལགས་སོ་གང་མ་གཅིག་སོང་སྟེ་ཧ་གོ་དགོས་ཤེས་པོ་མ་ཁག་ཅན་གྱུར་ཏེ་འདུག་བསམ་མ་རག། ཅི་ཟེར་ན། ན་ཁོང་ལ་ང་ཏང་དེ་ཡ་ཁོ་རང་ནས་པྲོ་ཊེསཊ་ཅོས་ཏེ་ཨི་བིའུ་རོ་ཀེ་རེ་སི་འུ་ཁེ་ཏེ་ནང་ཨི་ཙམ་ལེ་ཝེལ་ཅིག་ག་འགྲུལ་འདུག། དེ་རིང་ལ་དྭགས་ལ་ཅི་ཐག་ཆ་ཅིག་ཨིན་འདུག། ང་ཏང་ལ་དྭགས་སེ་ཅི་ས་གང་ས་ཐོག་ནས་བསམ་པ་བཏང་སེ་ཐག་ཆ་ཅིག་བཏང་མི་རུག། ཕི་ལོག་ནས་ཡོང་མཁན་ནི་མི་ཞིག་ཀྱང་ཌི་སི་ཞན་མེ་ཀིང་ག་སླེབས་པ་ཅིག་ན་ང་ཏང་ནིའུ་སི་ནས་མཐོང་སེ་ནོག་པ། ཊེ་བལ་པེ་ཀ་ཕི་ལོག་པར་ཀྱང་འདུག་སེ་ཡོང་འདུག། ཨའུཊ་སའི་ཌར་པར་ཀྱང་ལ་དྭགས་སེ་ཀ་བསམ་པ་བཏང་སེ་ཨིན་ཟེར་འདུག། ཁོ་རང་ཚང་ཀ་ཨ་ཀ་ཅི་ཤེས་ཅི་རིག་ཟེར་རིན་འདོད། ང་ཏང་ཇི་ཡོ་ཊ་ཝར་ཞིག་ཇི་ཡོ་ཊ་ཝར་ཞིག་ཨམ་བྷ་ནི་དེ་ན་ཡུ་ཨེས་ཨོ་བི་ན་ཁྱོངས་སེ་ནོག། དེ་བང་ང་ཏང་པུན་ཇི་པ་ཏི་ཞིག་གི་ལ་ཞིག་ཅོ་ཅེས་པོ་ལ་ཁོ་ནས་དེ་བ་ལ་ཁོ་རང་ནང་ཁོ་རང་སྟོད་འདུག་ཅེས་ཞིག་མ་ནི་ཡང་ཅང་མཐོང་བ་མི་རུག། དེ་བས་ངས་ལ་དྭགས་སི་མི་མང་ཚང་མ་ཞུ་བ་ཕུལ་ཡིན། ཨི་ཚང་མ་ནང་ང་ས་ལ་མཛད། ཤང་ཅོས་ཏེ་བཞུགས་ས་མཛད། དེ་ནས་ཅི་ཞིག་ང་ཏང་ཚང་མ་ཅི་ཞིག་ཨིན་འགྲོ་ཨིན་ཙོགས་མ་ཟ་ཚང་མ་གཅིག་ནང་གཅིག་ཧ་གོ་བཅུག་ག་མཛད། ཐུགས་རྗེ་ཆེ། ཇུ་ལེ། དག་ས་སྐར་མ་མོལ་ཌིས་ཊྲིཀ་པྲེ་སི་ཌེནཊ་ནི་མོལ་མོལ་ལ། དེ་ནས་སི་ཊེཊ་ཀོན་ཝེ་ནར་ནི་མོལ་མོལ་ལ། དེ་ནས་ཏན་ཏན་ལ་དེ་ནས་དེ་རིང་ང་ཤོར་ཡང་ཟེར་ཡིན་མ་རིང་མོ་སོང་ཟེར་འགྲོ། ཏན་ཏན་ལ་དེ་རིང་མ་ན་ང་ཏང་ཚང་མ་ཤང་འཇུག་དགོས་ཤེས་ཁག་ཅན་ཡིན་ཟེར་མཁན་པོ་དེ་རིང་ང་ཞ་ཡི་ཀ་ན་ཨེ་པིལ་ཅོ། དེ་རིང་ཧ་གོ་ཅེས་སི་དགོས་དོམ་ཡོད་མཁན་པོ་ཁོང་ལོ་ལི་པོབ་བཏང་སེ་བཏང་སེ་དེ་རིང་ཨེམ་པི་ཡ་ཊེན་ཡར་ཚང་གི་སོང་། དེ་ནས་ང་ཏང་ཀའུན་སིལ་ལ་ཊེན་ཡར་ཚང་གི་སོང་། སོང་པ་སང་དེ་ང་ཞའི་དེ་རིང་པེ་རེས་ཀོན་ཕ་རེནས་ཅོ་ཅེས་སི་དེ་ནས་ཐིམ་པོ་ཁོ་རང་དེ་ནས་མི་མང་ལ་ཤང་བཞུགས་ས་མཛད། དེ་ནས་མི་མང་ལ་ད་རང་ཧ་གོ་མཛད། ད་རང་ཕུལ་ལ་མ་མཛད་ཟེར་མཁན་ནི་དེ་ནི་ང་ཞའི་ཨི་ཀ་ན་མེ་སེཇ་པོ་ཨིན་པིན་ཇུ། སོང་པ་སང་དག་ས་སའི་གུན་ནི་མོལ་མོལ་ལ་འོ་མ་ད་ཉེ་ཞ་མི་ཌི་ཡ་པ་ལྷང་རྒྱས་མ་ང་ཞ་བསྟོད་པ་ཕུལ་ལིན་ཇུ། ཧམ་པ་ཅོས་ཏེ་མ་མདུན་ལ་བིངས་ཏེ་དེ་མེ་ནེ་ཨ་ངོན་ངོན་ལ་རྒྱ་གར་ངོན་ལ་བི་ཇེ་པི་ངོན་ནི་མིན་ད་མི་ཌི་ཡ་པ་ངོན་ལ་ཏི་ཅུ་ག་མི་ལུག་ཇུ། ཉིན་ཏང་སང་ཏི་ཡ་ཛད་ང་ཏི་དག་སི་ཨེམ་པི་ནོག། ང་ཏང་ཨེམ་པི་ང་ཏང་ཚང་མའི་ནོག། འཇམ་དབྱངས་ཚེ་རིང་རྣམ་རྒྱལ་ཁོ་རང་ཨིན་ཌི་བི་ཇུ་ཨལ་མེ་ནོག། སི་སི་ང་ཏང་ཚང་མའི་ནོག། ད་ཁོང་ཆ་ལ་ཆོ་ལེ་ཟེར་ཆ་དི་དུས་སི་ཀ་སླེབས་པ་ས་ན་དེ་ཀ་ཉིན་ཏང་ཏི་བ་ཏི་ཆ་སི་མ་ན་དེ་རིང་དུས་སླེབས་སེ་ནོག་ས་མ་རག། སོང་བ་སང་ ཁོང་མ་ན་མི་འདྲ་ཤ་ཏ་རི་ཀ་ཁོང་སྤིས་ས་མ་ཡང་མོ་ལ་དྭགས་པོ་མ་ན་ཧལ་ཀ་ཁོང་མ་མ་ཟག་ཅོས་མ་ན་ལེ་ལ་དྭགས་པོ། དེ་ན་ང་ཏང་པོ་པུ་ལེ་ཤན་ཏ་རི་ནང་མང་པོ་མེད་འགྲོ་ཨིན་ནང་ཁོང་མ་ན་ཁོ་རང་མ་ན་ལོ་ལི་པོབ་བཏང་ཆ་སི་དེ་ནི་སྤིཆ་ས་ལེ་དེ་ནི་དེར་དེ་ན་ལམ་པོ་གཏིང་མོ་སྒང་ཕ་བཏང་ས་མ་བཏང་ས་ལེ། སོང་པ་སང་བསམ་ཀུན་ཡོང་ཅན་མོ་མ་ན་ཤིང་ཞིག་གི་མ་ན་ཐོ་རས་མ་ན་ཨི་ཟུག་སྤེ་ར་ཧལ་ཀ་རིག་བཏང་ཆ་ཞིག་དུས་ཤིག་ཤར་ན་ལར་རྒྱ་ཚང་ས་མེད་ན་ངས་བསམ་མ་ན་ལེ། སོང་པ་སང་མདང་ངོ་ཁོང་མ་ན་བསམ་ཀུན་ཡོང་ཅན་བསམ་ཀུན་ཅི་ཡོང་བསམ་པ་ཨ་ལྟ་ན་ཡེ་ཤེས་ལྷ་མོ་ཨ་ན་ཁྱེར་རེ། ཇོ་ཡིན་ཇོ་ཅུ་ཁ་ནོ། དེ་ནས་ཧའི་ལ་ཡེ་ཤེས་ལྷ་མོ་ཟེར་ཁན་ནི་ལྷུས་ལང་བཏང་ཨེ་ལོ། དེ་ཙམ་ཁོང་མ་ན་ཧལ་ཀ་སྤེ་ར་བཏང་འདུག་པ་ལེ། ད་ལར་རྒྱ་ཚང་ཟེར་ནོག་པ་ད་ལེ། ལས་ཅོ་རྒྱུ་ནི་ཡོད་མེད། པ་ཝར་ནི་ཡོད་མེད། ད་ཅོ་ཅ་ནི་ཚར་བ། རྒྱུག་མ་རྒྱུག་པི་ལེ། ཨ་ཀ་ང་ཏང་ཅི་མེ་མོ་རེན་ཌམ་ཅོས་ན་དེ་ཨི་ཤུ་ཆེན་མོ་དེ་ཚང་མ་ནི་རྒྱུག་མ་རྒྱུག་པི་ད་སྤེ་ར་ཆ་ལ་ཆོ་ལེ་བཏང་ཆ་ཤུ་རུ་སོང་སོང་། འཇམ་དབྱངས་ཚེ་རིང་སྐུ་མདུན་ང་འཇམ་དབྱངས་ཚེ་རིང་སྐུ་མདུན་ཞུ་མེད། ང་ཏང་ལ་དྭགས་པ་ཚང་མའི་ཨེམ་པི་ནོག། ལ་དྭགས་པ་ཚང་མའི་གདོང་ཡིན་ནོག། ལ་དྭགས་པ་ཚང་མའི་ཅེ་ར་ཡིན་ནོག། ད་ཁོ་ཆ་ལ་ཆོ་ལེ་ཟེར་ཆ་ཤུ་རུ་ཅོས་པ་ཙ་ན་དེ་ནི་ལ་དྭགས་སི་ཀ་མ་མ་ཟག་མ་ནི་ཅི་ཅོ་ལེ། སོང་པ་སང་མེ་ཌི་ཡ་པ་ལྷང་རྒྱལ་ལ་མ་སྙིང་ན་ལ་དྭགས་སི་མེ་ཌི་ཡ་དེ་ནང་ཉིན་ཐང་མ་ཁོ་རང་མ་ན་ཚང་མ་རྒྱུ་ཅོས་ཏེ་ནོག། མ་ཧམ་ཅོས་སེ། ཅི་ཁོང་གི་མ་ན་ཨ་ཟུག་ཆ་ནང་མདུན་ལ་ཚོགས་སེ་ཉེ་དང་ནི་བྲིས་ཡ་ནོག། སོང་པ་སང་ད་རུང་ངང་མེ་ཌི་ཡ་པ་ངོ་ལ་མ་ན་ག་ན་མེད། ངས་ཞུ་བ་ཡིན་ཨམ་ཨ་དམི་པར་ཊི་ཀ་ཉིན་ཐང་མ་ན་ཧབ་གོད་བཏང་འདུག་ལེ། སི་ཨེམ་པི་སྐུ་མདུན་ནི་མ་འདུག་མ་ན་པད་མ་ན་རྟགས་མ་ཆེན་མོ་བཏགས་སེ་ཆ་རུག། ཨིན་བི་ཊེ་ཤན་ཚང་མ་ཆ་རུག། ཅོ་རྒྱུ་མི་ནུག། མི་མི་ནུག། འོ་ན་ཁང་བུ་པ་མིག་མེད་དོ་ཉིན་ཐང་ཙོགས་ལ་ཆ་ལ་ཆོ་ལེ་ང་ཅ་མེན་ཡ། ཐག་ཆ་དེ་ཁོང་ཆ་ལ་ཆོ་ལེ། ན་པ་ཝར་མི་ནུག་ལེ། ན་ཅོ་རྒྱུ་མི་ནུག། ད་དག་ས་ལ་དྭགས་སི་ཡོད་དེ་མེད་དེ་སུང་མི་ནོན་མོལ་འདུག། ད་ཁོང་ནི་འཇམ་དབྱངས་ཚེ་རིང་ད་མ་ནི་ཅི་རིག་མོལ་ལེ་མ་ན། མ་ན་མི་མང་ལ་ཨི་ཙམ་ཧན་ཏང་ཆ་ཆ་ཟེར་སྤེ་ར་བཏང་འདུག་པ། མི་མང་ལ་ཧན་ཏང་ཆོག་ག་ནི་ཏང་གཏིང་མོ་སྒང་ལན་བཏང་ཟ་རེ་ལེ། མི་མང་ནང་བྱ་ཁུག་མ་ན་མེད་ནོག། ད་ལོ་བཞི་སོང་ཁོང་ལ་མི་མང་བྱ་ཁུག་ཡང་པོ་རེ། མི་མང་གུམ་རེ་ཡང་པོ་རེ། སོང་པ་སང་ང་བསམ་མེད་ན་མདང་གཏིང་མོ་སྒང་ལེ་ཀ་ན་ཁོང་ཏང་ལ་ས་ལེ་ནོག། ང་ཅག་འདི་ཀ་ན་ཅང་ཟེར་རོ་མེད་ཀྱག། མ་ཅི་ཅོས་པིན་ཅི་མ་ཅོས་པིན་པད་ཁོ་རང་དེ་ཙམ་མོལ་འདུག་པ་ལེ། ཀོང་རེ་སི་ཇ་ག་ཚང་མ་ཏ་ཝར་མེད་ཀྱག་མོལ་འདུག། དེ་འདི་ཅི་མོལ་ནི་ནི། བི་ཇེ་པི་ཇ་ག་ཚང་མ་ཏ་ཝར་ཡོད་ཀྱག་ཁོ་རང་ཡོང་བ་ནོག། མར་ག་ཕྱང་ངའི་ཕུ་བ་འདུག་ག། དེ་ནང་ཀོང་རེ་སི་ཡིན་ཀྱག་རེ། ཨ་ན་ས་སྤོ་ཅ་འདུག་ག། དེ་ཀ་མང་ལ་རྡོ་རྗེ་ཡིན་ཀྱག། དེ་ཀ་ན་ཨ་ན་ས་བི་ཕུ་བ་འདུག་ག། ད་དེ་ཙམ་ཕེས་ཀྱག་ཅོས་པ་སང་ན་དེ་ནི་ད་ཁོང་མ་ན་ལ་དྭགས་སི་མེམ་བར་ཨོཕ་པར་ལི་མེན་པོ་ཨིན་ན་ག་ལེ། ལ་དྭགས་སི་འཐུས་མི་ཨིན་ན་ག་ལེ། ད་དག་ས་ང་ཏང་སི་སི་མོ་ཆ་ལ་ཆོ་ལེ་ཤ་འདུག་ལེ། ཏང་མོ་དི་བར་ཌེ་ཙ་ན་ལེ། ད་མོ་དི་བར་ཌེ་ཞག་ག་གཞན་ད་གིཕ་ཏང་པ་ཁོང་སི་གིཕ་ཏང་གཏིང་མོ་སྒང་ཡུལ་པ་འོ་ནི་མོ་དི་སྐྱེ་ཞག་ག་གིཕ་ཏང་ཨིན་ནང་མོ་དི་སྐུ་མདུན་ཨ་བ་མོ་དི་མ་ན་ཕིའུ་ཅར་བུདྡྷ་ཨིན་མོ། ད་མ་ལ་དྭགས་སི་ཆེ་བ་ལར་རྒྱལ་ག་ལྷོད་ཆ་སི་སྤེ་ར་སལ་མ་དགོས་པ་ལེ་ད་རང་ད། དེ་ཕི་ཡ་ང་བསམ་མེད་ན་མ་ན་མེ་ཌི་ཡ་པ་འུན་དེ་ཞག་ང་ཏང་མེ་ཌི་ཡ་པ་ལ་ང་རི་ཀུ་ཨེསྚ་ཨིན་མ་ན་དག་ས་རིན་པོ་ཆེ་ནག། དེ་ཞག་ང་ཏང་པོ་ལོ་གོ་རོ་ནི་ཀ་སེབ་ག་ཏི་ང་ཏང་ཌི་བེཊ་ཅིག་བོས་ཨོར་ག་ནའིཛ་ཅོས་སེ་བོས། དེ་ནང་ཁོང་ཡོ་ག་སེ་སོང་། ཨི་ཀ་སེབ་ག་ཏི་ཕི་ཡ་པོ་ལོ་གོ་རོ་ནི་ཀ་ཨི་ཙམ་ཅར་ཅ་ཨི་ཙམ་ཨི་ཤུ་ཆེན་མོ་ང་ཏང་ཨི་ཀ་ཅར་ཅ་ཟེར་དུས་ད་ང་རི་ཀུ་ཨེསྚ་ཨིན་ལེ། མེ་ཌི་ཡ་པ་རི་ཀུ་ཨེསྚ་ཨིན། ཁོང་ཨི་ཀ་ན་ཨེ་པོའིནྚ་མེནྚ་ཁྱོང་ང་ད་གོ་མ་ལེ། གོ་མ་ཁོང་ང་ཏི་ཡ་ད་ནམ་དར་ཆ་ཡོད་ཟེར་རེ། སི་སི་ཨ་ཏི་ཡ་ཛད། ཨེམ་པི་ཨ་ཏི་ཡ་ཛད། ཁོང་ང་ནམ་དར་ཆ་མོལ་མོ་ཉན་ཏང་ལེ། ནི་དེ་ཀ་ན་ཌི་བེཊ་ཛད། དེ་ནི་པབ་ལིག་ཀ་ཁོ་རང་ཏི་ཡ་ནོག་པ་ལེ། དུད་ཀ་དུད་པ་ནི་ཀ་པ་ནི་ཁོ་རང་ཚ་ནོག། སོང་པ་སང་ཏེའོ་ཏེའོ་ཏེ་ཁ་ཅིག་མ་ཞུ་ཨན། ཏེ་ནེ་དག་ས་ཁྱེར་ནང་ཁོང་མོ་སིགས་ཤེ་ཌུལ་ལི་ཀ་སིགས་ཤེ་ཌུལ་པ་ཉན་ཏང་རྒྱུ་ཅི་ནོག། ཁོང་མོ་ང་ཏང་ཨེམ་པློ་མེནྚ་ནི་ཀ་ཡང་ཁོང་ཨི་ཤུ་ཚང་མ་ཟེར་ནང་ང་ཟེར་ཡང་དང་ཅིག་ཌེ་ལི་ཝེ་ཇར་ང་ཏང་རྒྱུ་ཅི་ནོག། 45 དིན་ཌེ་ལི་ཝེ་ཇར་ཏང་མེ་ཀ་དར་ན་དུག། ཚང་མ་རྒྱུ་ཅོད་པིན་ལེ། ད་དེ་སྟིང་ན་ཁོང་ཨི་ཙམ་བ་ད་ཅོད་ཨེམ་པི་སྐུ་མདུན་ནི་ཀི་ཨ་པྲེལ་མེ་ན་ཁོང་མ་ན་ཅིག་ཅོས་སེ་ཏང་ཨན་མོ། ཡང་ལོ་ལི་པོབ་ཏང་ཟེར། ཡ་ད་ཡང་སེབ་ཊེམ་བར་ཟེར་ཡ། ལོ་གཅིག་འདྲ་འདྲ་སོང་ཡང་ལོ་ལི་པོབ་ཏང་ཡང་མགོ་སྐོར་ཅོས། ད་རང་ད་མི་མང་སངས་རྒྱས་ཚང་མ་ཧ་གོ་གོ་ཤེས་མ་སོང་མ་ན་མ་ན་རྒོ་དོང་མ་ཧྲན་ཏེ་འདུག་ཡ་ལེ། ང་ཏང་ཚང་མ་ཡུ་ནའི་ཊི་སོང་སེ་ཨི་ཀ་ཅོ་གོ་ཤེས་ཁག་ཅན་འདུག་ཡ་ལེ། ཡ་དེའོ་མེན་པ་ང་ཏང་དག་ས་ང་ཏང་ཌིས་ཊིག་མོ་སྟ། ཏང་སྟ་ཁོང་མེ་ནི་ཕེསི་ཊོ་ཀ་བོ་མ་ན་གོ་མ་ལེ་མ་ན། ང་ཞ་སང་མེ་ནི་ཕེསི་ཊོ་ཚང་མའི་ཀ་བོ་རེ་འགྲོ། ཁོང་རུ་ལིང་གོར་མེན་ནོག་པ། ད་ཁོང་པ་ཝར་ཡང་ཡོང་ཟེར་ནོག་པ། མེ་ནི་ཕེསི་ཊོ་གོས་ཀ་བོ་ཉེ་རང་ལེ་སིགས་ཤེ་ཌུལ་དོའང་ལོ་ལི་པོབ་ཏང་། ཏེ་མོ་སྒང་མོ་མ་ཐར་ཆ་ཏོ་ཐོབ་ཆ་མེན་ཆོན་ལ་མ་ཟག་ཅོས་སེ་ནོག་མོ། ད་ཌིས་ཊིག་ཀྱང་མོ། ད་ཌིས་ཊིག་པོ་མ་ན་ག་རེ་ལེ། ད་ཐོ་རས་ཡང་2024་སང་ཁོང་ཡང་ལོ་ལི་པབ་ཅིག་བཏང་ཆ་ནོག་ལེ། ཐག་ཆད་དེ་བཏང་ཆ་ནོག་ཡང་ལེ། དོ་བཏང་ཆ་ནོག་མར་ཁྱོང་ཆ་སི་ན་ཁོང་ང་དོར་དེ་མེད་ཀྱག་ཁྱོང་ན་ཁོང་ང་ཟེར་ཆ་སི་དོར་དེ་མེད་ཀྱག་ད་ལ་དྭགས་ཁུར་ཡང་ཅི་ཐ་ཅིག་ཁོང་ཅོ་ན་ཅོས། དེ་མིན་ན་ཁོང་ང་དོར་དེ་ཚར་རེ་མི་ནུག་དེ་ཕི་ཡ། ག་ན་མེད་ཤང་བཞུགས་དགོས་ཤེས་ཁག་ཅན་འདུག་ང་ཞེ་ཨེ་པིལ་ཁོ་རང་འདི་ཀ་ན་ང་ཞེ་ཞུ་བ་ཁོ་རང་ཡིན། མི་མང་ལ་ཤང་བཞུགས་དགོས་ཤེས་ཁག་ཅན་འདུག་དེའོ་ནང་དེ་ནས་ཨམ་ཨ་མི་པར་ཊི་གོ་མ་སོ་མ་ཡིན་འགྲོ། ད་ཐོ་ར་24་ཏ་རིག་ན་ང་ཞེ་ཀར་གིལ་ལ་ཊུར་ཅིག་ཤུ་རུ་ཅོ་ཅན་ཡ་ལེ། ཀར་གིལ་ནང་ཟངས་དཀར། ཀར་གིལ་ནང་ཟངས་དཀར་ལ་སོང་བ་སང་མི་མང་མང་རྒྱ་ཚང་མ་ཞུ་བ་ཕུལ་ཡིན། ང་ཞ་ཁང་བུ་པ་ཡིན་ནང་ང་ཞ་མ་སྤྱིར་བཏང་གང་སང་ཨོ་ནེསྚ་ང་ཏང་པོ་ལི་ཊིགས་རྩེ་ཆ་སི་ཕི་ཡ་ང་ཞ་ལ་དྭགས་ལ་སླེབས་སེ་ནོག་སིགས་ཤེ་ཌུལ་གུན་ཡ་དེ་ན་ཙོགས་ལ་ཨེམ་པློའི་མེནཊ་ཨི་ཤུ་གུན་ཡ་ང་ཏང་ཅི་ཨི་ཤུ་ཡོད་དང་དེ་ཚང་མ་ཨི་ཤུ་ཁུར་རེ་ཨིན་ཊྲོ་ཌག་ཤན་ནི་ཕི་ཡ་ང་ཞ་ཟངས་དཀར་ནང་ཀར་གིལ་ལ་ཆ་ཅན། དེ་ཕི་ཡ་མི་མང་གུན་ཚང་མ་སཔ་པོར་ཊ་མཛད་དེ་ང་ཞ་རོགས་ས་ལ་མཛད་དེ་དེའོ་མིན་པ་ལཱསྚ་ཕི་ཀ་ང་དེའོ་ཞུ་ཡིན། ཀར་གིལ་ལ་ང་ཞེ་ཨམ་ཨ་མི་པར་ཊི་ཤུ་རུ་ཅོས་ཡོད་ཡ་ལེ། ཨེཌ་ཧོག་ཀ་མི་ཊི་ང་ཞ་ཀ་མི་ཊི་ཅོས་ཡོད། དེ་ཀ་ང་ཞ་པྲེ་སི་ཌེནཊ་ཨེ་སན་ཨ་ལི་ཁོ་གན་དྷི་ཟེར་བ། ཁོ་ཁེ་རེ་ནང་ང་ཞ་མ་ཨེག་ཊིབ་ནང་མ་ཁོ་མ་ན་མ་ཧུ་ཤར་ང་ཞ་སྐོས་ཡིན་པིན། ཀརྨ་ལེ་ཡིག་ས་རང་ཏེ་ཏུ་ཡོད་དེ་ཨམ་ཨ་མི་ཀེན་ཌི་ཌེ་ཊ་པོ་རི་ཇེཀ་ཅེས་སོང་ཀྱག་སོང་སྟེ་སྟིང་ན་ཨེག་དམ་བི་ཇེ་པི་ཇོ་ཡིན་ཅོས་པ་དེ་ཚང་མ་རྒྱུ་མཚན་ཅིག་མོལ་ན། དེའོ་ཏན་ཏན་ལ་ཤུ་གི་ཀ་ཁོང་འདི་ཀ་རིག་ཅོ་བཞག་ལེ། ཤུ་གི་ཀ་འདི་ཀ་རིག་ཅོ་ན་ནིང་ཁེ་རེ་ནང་ང་ཞ་སྐང་སེ་ནོག་པ་ཧིལ་ཀའུན་སིལ་ཀ་ལེ། ཧིལ་ཀའུན་སིལ་ཀ་སྐང་སེ་ན་པྲོ་པོ་ཟལ་སྒོ་དོམ་མ་སོང་མིན་ལེ། དེ་ཙ་ན་པྲོ་པོ་ཟལ་10་ཕོང་ལོག་པ་ད་ཁོང་པྲོ་པོ་ཟལ་སྒོ་དོམ་མ་སོང་མིན། དེ་ཙ་ན་ལེ་ན་ནིང་ང་ཏང་ཧིལ་ཀའུན་སིལ་ལ་སྐང་སེ་ནོག་པ་སིཊ་15་ཀ་ལེ་ཨམ་ཨ་མི་དེའོ་དེ་ན་ཧི་ས་བི་ཀ་ང་ཞ་ཀེན་ཌི་ཌེ་ཊ་ང་ཞ་ཏ་ཡར་ཅོས་སེ་ནང་ཨི་ཀ་ན་ང་ཞ་ཡ་ན་ལ་ཇེ་ཇ་ང་ཞ་ཨི་ཀ་ན་སོང་མིན་ནེ་ལེ། སོང་པ་སང་ན་ཨ་ཀ་སླེབས་སེ་ནང་གན་ཊ་ཕེད་མིན་འདུག་མི་འདུག་པིན། ལམ་ཐག་རིང་ན་སོང་སེ་ནང་སོང་པ་སང་ཨ་ཀ་སླེབས་སེ་ནང་ཁོང་ལོ་པྲོ་པོ་ཟལ་ཁྱོང་ལོ་བ་ནེ་ཀོང་རེ་ལ་འདུག་ག་བི་ཇེ་པི་འདུག་ག་ཟེར་པ་ཁོང་རྒོ་ཤ་མེན་ལོ་ཡ་ལེ། དེའོ་ང་ཞ་ཏན་ཏན་ལ་ན་ནིང་མ་རྒོས་པ་སང་ན་ང་ཞ་རྒྱུས་མེད་པིན། ཨ་ཀ་སོང་མིན། ང་ཞ་ནོ་མི་ནེ་ཤན་ཕའིལ་ཅོས་སེ་སྟིང་ན་མི་ནིཊ་10་ཡོད་དེ་ཅིག་ཨ་རོ་ལོ་པྲོ་པོ་ཟལ་མི་ནིཊ་10་ཁྱོང་ལོ། དེ་ང་ཞ་གཙང་མོ་མེན་སྤེ་ཧི་ལིང་རིག་སོང་། ཧི་ལིང་རིག་སོང་སེ་ཨ་རོ་ཨ་ཏིས་ང་ཞ་ལེ། ཨ་རོ་ཨ་ཏིས། དེ་ནས་མི་ནིཊ་གསུམ་ཞིག་ང་ཏང་རང་མཉམ་པོ་ཆ་ཁན་འདུག་པིན། དེ་ཏིང་མོ་སྒང་པར་གོ་སེ་ལོ། སོང་པ་སང་དེ་ནས་ཀ་དེ་ནས་ག་ཟུག་ཤིག་ནོག་ད་པྲོ་པོ་ཟལ་པོ་ག་ཟུག་ཤིག་ནོག་ག་སི་རིབ་ག་བ་བཏང་ན་འགྲིག་ལོ་མ་ན། ཁོ་ཏེ་པ་ཡིན་ཁོ་ཏིང་མོ་སྒང་པ་ཡིན་ཟེར་ཁན་ནི་ག་བ་རིག་ཆ་ན་འགྲིག་ཧེ་ལོ། དེ་ནས་སུ་ཆ་ན་འགྲིག་ཟེར་པ་ཊི་ཅར་ངུན་ཁྱོང་ང་ཡ་དེ་ཀ་ང་ཏང་སུ་ཨེ་བ་ལེ་བ་ལེ་ན་ཁོང་ང་ཏང་མེད་ཁེ་མར་གོ་ཟེར་ད་ང་ཞ་ན་ནིང་ནི་མར་གོ་ཟེར་པ་དེ་གོ་ཨི་ཟུག་གོ་ཟེར་ལོ། དེ་ནས་ཁོང་ཁྱོང་ང་ཟེར་པ་ཨ་རོས་བིལ་ཀུལ་ཡ་ལེ་ཨ་རོས་ཨི་ཙམ་ང་ཞ་གའིཌ་མིས་གའིཌ་སོང་པ་ད་རྒྱུག་པི་ཀ་ཁོང་ང་ཞ་གའིཌ་ཅོ་ལེ་མ་སུ་ཁྱོང་ན་འགྲིག་ལོ། མ་ཏན་ཏན་ལོ་ལེ་མ་ན་དངོས་གནས་དྲང་ནས་ལོ་ཨེམ་པློ་ཡར་ནང་དེ་ཚང་མ་མ་ཅང་མ་ལོ་སུ་ཁྱོང་ན་འགྲིག་ལས་མི་ཡོད་ན་འགྲིག་ག་ཊི་ཅར་ཆ་ན་འགྲིག་ག་ཟེར་པ་ཁོང་ཁྱོང་ན་འགྲིག་ལོ། འགྲིག་པ་སང་ན་ད་ནས་ཀ་དེ་ནས་ཁོང་ཡིན། ཁོ་རེ་ཡོད་ཀྱག་ད་ཏིང་མོ་སྒང་པ་རིག་ཨེམ་པློ་ཡར་ཡོད་ཀྱག་ཏན་ཏན་ལ་ཁོང་ཁྱེར་པིན། དེ་ནས་དེར་ཏིང་ན་ཁོང་ང་ཞ་མ་ཅི་ཟེར་ཏེ་ད་མིས་གའིཌ་ཟེར་ན་ཅི་ཟེར་ན་ང་ཞ་མིས་ཡིན་ན་གའིཌ་ཨེ་ཟུག་སྤེ་ར་རང་འདུག་པ་ཡ་ལེ། ཇེ་སེ་ང་ཏང་ཚོར་ཅེས་ལ་ཡང་པབ་ལིག་ཏུ་ཟེར་འདུག་པ་མེན་ཌེཊ་པོ་ང་ཏང་ཀ་ནས་ཡང་སེན་ཊྲལ་ལེ་ཝེལ་ལི་ཀ་ན་མ་ཁྱོང་ཉེ་ཞ་རང་ཐག་ཆད་སལ་ལེ་སལ་ཏང་ཀ་ནས་ཀ་ན་ཨོབ་ཇེག་ཤན་ཡོང་སོག་ཟེར་ཁན་དེ་ཡང་སྤེ་ར་འགྲུལ་འདུག་ཡ་ལེ། པབ་ལིག་ཡིན་ན་ད་ཉེ་རང་ཏེའོ་སལ་པོ་ཟེར་ན་ལྡེ་མོ་སྐྱོན། དེ་ནས་ཁ་ཅིག་ཟེར་འདུག་འོ་དེ་གོ་མེན་ཨེམ་པློ་ཡི་སང་འོ་དེ་ན་ཨིན་བོལ་འདུག་ཟེར་ཁན་ཡང་འདུག་ཁ་ཅིག་དེ་ནས་སིག་ནེ་ཅར་ངོ་ན་པྲོབ་ལེམ་ཡོད་ཁན་ནས་ཇ་སྟེ་རི་ཇེཀ་སོང་འདུག་མ་འདུག་པ། ཏེའོ་མ་ལོ་ན་ཡ་ཨ་ཀ་ཁྱེར་ཏེ་ན་ང་ཏང་ད་སྤེ་ར་མེན་ཌེཊ་པོ་ཉེ་ཞ་སལ་ཅེས་སི་བང་ཆ་ཡོད་དེ་ནོ། སྤེ་ར་ཆོར་བོ་རང་ཡ་ལེ། དང་ཁོང་ནི་རི་ཇེག་ཤན་པོ་ཀ་ཁ་ཅོ། ཊི་ཅར་འདུག་ཟེར་ཏེ་གོ་མེན་ཨེམ་པློ་ཡི་དེ་ནས་ཁ་ཅོ་ཡང་ཁོང་ནི།